ຈໍສັບສະວິດຕັດໄຟເກາະກົງກຳປູເຈຍ, ຕັດເສັ້ນເລືອດໃຫຍ່ເສດຖະກິດກຳປູເຈຍ. ເນື່ອງຈາກເກາະກົງກຳປູເຈຍ ຊຶ່ງເປັນຈຸດຍຸດທະສາດສຳຄັນຂອງທຸລະກິດກາສິໂນ ທີ່ຊາວໄທນິຍົມໄປສ່ຽງໂຊກ. ທຸລະກິດກາສິໂນສ່ວນໃຫຍ່ເປັນການຮ່ວມທຶນລະຫວ່າງນັກການເມືອງທ້ອງຖິ່ນກຳປູເຈຍກັບນັກລົງທຶນໄທ ແລະ ເກາະກົງເປັນຕະຫຼາດຮັບຊື້ຜົນລະໄມ້ຂອງໄທໃນແຕ່ລະວັນ ໄມ່ຕ່ຳກວ່າ 30 ຄັນລົດບັນທຸກ ແລະ ມີແນວໂນ້ມເພີ່ມສູງຂຶ້ນ. ເນື່ອງຈາກເປັນທີ່ຕ້ອງການຂອງຜູ້ປະກອບການກຳປູເຈຍ, ດັ່ງນັ້ນ ຫາກຕັດໄຟໄປເກາະກົງ ເໝືອນກັບຕັດເສັ້ນເລືອດໃຫຍ່ທີ່ຫຼໍ່ລ້ຽງທຸລະກິດກາສິໂນ ແລະ ຕະຫຼາດສິນຄ້າກຳປູເຈຍ. ສຳລັບຜູ້ມີອຳນາດສັບສະວິດ ນັ້ນຄື ນາຍໂສພົນ ຍົນຈໍຫໍ ຜູ້ຈັດການການໄຟຟ້າສ່ວນພູມິພາກຈັງຫວັດຕາດ ເປີດເຜີຍວ່າ ການໄຟຟ້າສ່ວນພູມິພາກໄດ້ທຳສັນຍາຂາຍໄຟຟ້າໃຫ້ກຳປູເຈຍ ໂດຍກະຊວງເໝືອງແຮ່ ແລະ ພະລັງງານເປັນຜູ້ຮັບຜິດຊອບ, ຊຶ່ງຈັງຫວັດເກາະກົງປະເທດກຳປູເຈຍທີ່ມີຈັງຫວັດຕິດກັບອຳເພີຄອງໃຫຍ່ ຈັງຫວັດຕາດ, ກຳປູເຈຍຂໍຊື້ໄຟຟ້າເພີ່ມຈາກ 6 ເມກາວັດ ເປັນ 10 ເມກາວັດ ເນື່ອງຈາກການໃຊ້ໄຟຟ້າເພີ່ມມາກຂຶ້ນ ແລະ ຍັງມີການຊື້ຂາຍໄຟຟ້າ 10 ເມກາວັດຈົນເຖິງປັດຈຸບັນ. ສະຖານະການໃນປັດຈຸບັນຍັງໄມ່ມີຄຳສັ່ງຈາກໜ່ວຍເໜືອໃຫ້ດຳເນີນການຕັດກະແສໄຟຟ້າໄປຍັງປະເທດກຳປູເຈຍແຕ່ຢ່າງໃດ. ການໄຟຟ້າໄທມີລາຍໄດ້ເດືອນລະປະມານ 15 ລ້ານບາດ, ແຕ່ຫາກມີຄຳສັ່ງພ້ອມທີ່ຈະຕັດກະແສໄຟຟ້າ ຕັດທັນທີ, ໄມ່ໄດ້ກັງວົນເລື່ອງລາຍໄດ້ແຕ່ຢ່າງໃດ. ໂດຍໜ່ວຍທີ່ຕັດກະແສໄຟຟ້າຈະຢູ່ທີ່ຈັງຫວັດຊົນບູລີ. ສຳລັບໄຟຟ້າສ່ວນໃຫຍ່ຖືກນຳໄປໃຊ້ທີ່ໂຮງງານພາຍໃນເຂດພັດທະນາເສດຖະກິດພິເສດເກາະກົງ ຈັງຫວັດເກາະກົງ ກຳປູເຈຍ. ຫາກມີຄວາມຕ້ອງການໃຊ້ກຳລັງໄຟຟ້າເກີນ 10 ເມກາວັດ, ທາງກຳປູເຈຍຕ້ອງໄປຊື້ໄຟຟ້າເພີ່ມຈາກຈີນ. ປັດຈຸບັນກຳປູເຈຍຂໍຊື້ກະແສໄຟຟ້າຈາກໄທເພີ່ມອີກໜຶ່ງວົງຈອນ, ໂດຍໃຫ້ເຫດຜົນວ່າ ໃນເຂດເສດຖະກິດພິເສດເກາະກົງມີໂຮງງານເພີ່ມຂຶ້ນ, ຈຶ່ງມີຄວາມຕ້ອງການໃຊ້ກະແສໄຟຟ້າມາກຂຶ້ນ, ໂດຍຕັ້ງແຕ່ປາຍປີ 2567 ມີອັດຕາຄ່າໃຊ້ໄຟຟ້າຈາກໄທເພີ່ມມາກຂຶ້ນ, ອີກທັງຍັງມີຄວາມຕ້ອງການກະແສໄຟຟ້າຈາກໄທມາກຂຶ້ນໃນຫ້ວງລະດູແລ້ງ, ເພາະເຂື່ອນຜະລິດໄຟຟ້າຂອງຈີນຂາດແຄນນ້ຳໃນການຜະລິດກະແສໄຟຟ້າ. ນອກຈາກນີ້, ການໄຟຟ້າສ່ວນພູມິພາກຈັງຫວັດຕາດມີຄວາມຕຽມຄວາມພ້ອມໄວ້ເພື່ອຈຳໜ່າຍກະແສໄຟຟ້າໃຫ້ກັບກຳປູເຈຍແລ້ວອີກຈຳນວນສາມຈຸດ ຄື ບ້ານຊອງກົມທະເມີຍ ອຳເພີເວຍເວງ ຈັງຫວັດໂພທິສັດ ມີການໃຊ້ໄຟຟ້າທີ່ຜະລິດໄດ້ເອງໃນກຳປູເຈຍ ຈຶ່ງຍັງໄມ່ມີການຊື້ຈາກໄທ. ສອງ ບ້ານຄີລີວົງ ອຳເພີມົນທົນສີມາ ຈັງຫວັດເກາະກົງ ແລະ ສາມ ບ້ານພະນົມພວນໂລຍ ຕຳບົນໂອນລົດຖັງ ຈັງຫວັດພະຕະບອງ. ດັ່ງນັ້ນ, ໂຮງຮຽນ, ໂຮງພະຍາບານ ຫຼື ບ້ານເຮືອນຈະເຂົ້າສູ່ພາວະໂລກມືດ. ຕຽມເຄື່ອງປັ່ນໄຟໂຊລາເຊວຮັບມືໄວ້ໄດ້ເລີຍ ຫາກມີການຕັດກະແສໄຟຟ້າທີ່ເກາະກົງ. ຫາກສຽງປືນລັ່ນປັງ ຊາວບ້ານໄມ່ໜີ ຫຼົບຫຼັງບັງເກີ. ຝ່າຍໄທພ້ອມຮັບມືກັບສະຖານະການ, ໂດຍສະເພາະຊາວບ້ານຕາມແນວຊາຍແດນທີ່ຢູ່ເຂດກະສຸນ, ລູກຫຼົງ, ສະເກັດລະເບີດ ໄມ່ໄດ້ກົວແຕ່ຢ່າງໃດ, ແຕ່ກັບຕັ້ງປ້ອມພ້ອມຮັບມື, ທຳບັງເກີຫຼົບກະສຸນເສຍດ້ວຍຊ້ຳ. ກະຊວງມະຫາດໄທໄດ້ສັ່ງການໃຫ້ຈັງຫວັດຕິດຊາຍແດນກຳປູເຈຍ ສຳຫຼວດຫຼຸມຫຼົບໄພ ແລະ ວາງແຜນຮັບມືສະຖານະການທີ່ອາດຈະເກີດຂຶ້ນ ນະ ຕຳບົນຊຳລາກ ອຳເພີເມືອງ ຈັງຫວັດຕາດ. ທຸກໝູ່ບ້ານມີປະສົບການໃນສະຖານະການການສູ້ລົບສະໄໝຍຸດທະການບ້ານຊຳລາກ ທີ່ທະຫານໄທ ຜລັດກັບທະຫານຫວຽດນາມໃນຍຸກສົງຄາມຂະເໝນແດງ, ແຕ່ມີຄວາມກັງວົນທີ່ເດັກລຸ້ນໃໝ່ຍັງໄມ່ເຄີຍມີປະສົບການໃນເລື່ອງນີ້. ທາງເທດສະບານຕຳບົນຊຳລາກຕຽມໃຫ້ຄວາມຮູ້ການຕຽມຄວາມພ້ອມໃນເສັ້ນທາງອົບພະຍົບ. ເບື້ອງສະພາບຫຼຸມຫຼົບໄພມີສະພາບເກົ່າ ແລະ ເສື່ອມໂຊມ, ມີຫຍ້າຂຶ້ນລົກ, ກະສອບຊາຍໜ້າຫຼຸມຫຼົບໄພຊຳລຸດ, ສ່ວນຄອນກຣີດສຳລັບເຂົ້າຫຼົບໄພຍັງຢູ່ໃນສະພາບປົກກະຕິ. ຈາກນັ້ນໃຊ້ລົດແບັກໂຮເລັກທຳລາຍກະສອບຊາຍຖິ້ມ ແລ້ວແທນທີ່ດ້ວຍຢາງລົດຍົນເກົ່າທີ່ມີປະຊາຊົນນຳມາບໍລິຈາກໃຫ້ ມາວາງລຽງຊ້ອນກັນສອງຊັ້ນ ຄວາມສູງ 3 ເມດ ໂດຍຊາວບ້ານທະຫານ ເພື່ອທຳເປັນບັງເກີດ້ານໜ້າຫຼຸມຫຼົບໄພ. ຍ້ອນເຫດການໃນອະດີດ ຕຳບົນຊຳລາກໃນສະໄໝນັ້ນ ການສູ້ລົບມີກະສຸນຕົກໃນຕຳບົນຊຳລາກຈຳນວນມາກ, ຊາວບ້ານຕ້ອງຫຼົບໜີເຂົ້າຫຼຸມຫຼົບໄພ, ບາງຄົນອົບພະຍົບໄປຍັງວັດເນີນສູງເພື່ອເອົາຊີວິດລອດ ແລະ ວັນນີ້ສະຖານະການໄມ່ຄ່ອຍດີ. ລະດັບຜູ້ໃຫຍ່ບ້ານ ແລະ ກຳນັນຕ່າງໄດ້ບອກລູກບ້ານໄວ້ແລ້ວວ່າ ໃນຕຳບົນມີແຜນອົບພະຍົບຢູ່ແລ້ວ ແລະ ໄມ່ຢາກໃຫ້ປະຊາຊົນຕື່ນຕະໜົກ, ແຕ່ຂໍໃຫ້ມີຄວາມພ້ອມໄວ້ຕະຫຼອດເວລາ. ຂະນະທີ່ກຸ່ມລວມພະລັງປົກປ້ອງກັນຊາດຊາຍແດນໄທ ນຳຢາງລົດຍົນເກົ່າຫຼາຍຮ້ອຍເສັ້ນ ໄປມອບໃຫ້ທະຫານພຣານບ້ານຊຳລາກ ທີ່ປະຈຳການຢູ່ແນວຊາຍແດນ ເພື່ອທຳເປັນບັງເກີໃຫ້ກັບທະຫານພຣານດ້ວຍເຊັ່ນກັນ. มาร่วมสนับสนุน Top News นำเสนอความจริงได้แล้ววันนี้ เพียงกดปุ่ม Super Thanks แล้วเลือกจำนวนเงินตามที่ต้องการได้เลยครับ ขอบคุณครับ